ຍດີພໍ່ແມ່ພີ່ນ້ອງເນາະ ຢູທູບເບີບ່າວນ້ຳກະຂໍຄວາມສະແດງເສຍໃຈຈາກຜູ້ເພິ່ນໄດ້ເສຍຊີວິດໄປໃນຄັ້ງນີ້ເນາະ ຍິງສອງເນາະພີ່ນ້ອງເນາະ ໄດ້ເພິ່ນພາບໂພສເຟສບຸກລົງຂອງຢູທູບເບີບ່າວນ້ຳເນາະພີ່ນ້ອງເນາະ ບ່າວນ້ຳກະກົດໃຫ້ກຳລັງແຮງໃຈເພິ່ນນະພີ່ນ້ອງເນາະ ເພິ່ນໄດ້ມີການສູນເສຍພາຍໃນຄອບຄົວເພິ່ນເກີດຂຶ້ນເນາະພີ່ນ້ອງເນາະ ກະສະແດງຄວາມເສຍໃຈນຳເພິ່ນ ກະໃຫ້ກຳລັງໃຈໃຫ້ເພິ່ນສູ້ຕໍ່ໄປເນາະພີ່ນ້ອງເນາະ ຢູທູບເບີບ່າວນ້ຳກະຝາກຟັງພຽງເທົ່ານີ້ເນາະ ຝາກໄປເຖິງຄອບຄົວພວກເພິ່ນຜູ້ເສຍຊີວິດເນາະພີ່ນ້ອງເນາະ ຢູທູບເບີບ່າວນ້ຳຢູ່ໂນນຫາດນີ້ເດີ ຝັ່ງແດງນີ້ພີ່ນ້ອງເນາະ ຈັ່ງໃດກໍແລ້ວແຕ່ເນາະ ໃຫ້ກຳລັງແຮງໃຈຜູ້ທີ່ເສຍໄປ ຜູ້ທີ່ຢູ່ກໍໃຫ້ກຳລັງແຮງໃຈກັນໄປໝົດສູ່ຜູ້ສູ່ຄົນ ອ້າຍນ້ອງເນາະ ການເຈັບໄຂ້ໄດ້ປ່ວຍກໍເປັນເລື່ອງຂອງທຳມະດາ ໃຜກໍບໍ່ຢາກໃຫ້ສູນເສຍການເຈັບປ່ວຍໃນຄັ້ງນີ້ເນາະ ກໍໃຫ້ຢູ່ດີມີແຮງ ຢູ່ແດງມີຮີໝົດສູ່ຜູ້ສູ່ຄົນ ທັງຄອບຄົວຢູທູບເບີບ່າວນ້ຳ ຄອບຄົວທັງຫຼາຍໆຄົນນະພີ່ນ້ອງເນາະ ກະເຊັ່ນກັນ ກໍບໍ່ຢາກໃຫ້ເກີດເຫດການແບບນີ້ຂຶ້ນເນາະພີ່ນ້ອງເນາະ ໃຫ້ດູແລເອົາໃຈໃສ່ຊຶ່ງກັນແລະກັນເນາະ ຄອບຄົວໃຜມັນນະພີ່ນ້ອງເນາະ ເບິ່ງແຍງຊຶ່ງກັນແລະກັນພີ່ນ້ອງເອີຍເນາະ ຂໍຝາກຄວາມເປັນຫ່ວງເປັນໃຍນະພີ່ນ້ອງເນາະ ຈາກຜູ້ເພິ່ນທີ່ເສຍຊີວິດໄປເນາະ ໃນຄັ້ງນີ້ ໃຫ້ຢູ່ດີມີແຮງ ຢູ່ແດງມີຮີເບິດສູ່ຄູ່ສູ່ຄົນພີ່ນ້ອງເນາະ ອຳລາພາຈາກກັນໃນພຽງເທົ່ານີ້ເດີ ຢູທູບເບີບ່າວນ້ຳກໍໃຫ້ພີ່ນ້ອງກົດໄລ ກົດແຊ ກົດຕິດຕາມ ຢາກໃຫ້ໄປຖ່າຍທຳລາຍການໃສກັບຢູທູບເບີ ກັບບ່າວນ້ຳກໍຊິໄປເນາະພີ່ນ້ອງເນາະ ຢູ່ດີມີແຮງ ຢູ່ແດງມີຮີເບິດສູ່ຄູ່ສູ່ຄົນພີ່ນ້ອງເອີຍ.